ဖူးစော်ဘုရားသခင်ရဲ့ ကျေးဇူးတော်ကို ချီးမွမ်းပါတယ်။ ဒီနေ့ ကျွန်မကို အခွင့်ပေးတဲ့ Pastor နဲ့တကွ ဆရာမကိုလည်း အထူး ကျေးဇူးတင်ကြောင်း ပထမဦးစွာ ပြောချင်ပါတယ်။ ကျွန်မတို့ ဒီကနေ့ အတူတကွ ခွန်အားယူ ဆင်ခြင်ဖို့ရာအတွက် ကျွန်မ ယူခဲ့တဲ့ ခေါင်းစဉ်ဟာ ဆိုလို့ရှိရင် ဘုရားသခင်ရဲ့ ကျေးဇူးတော်ကို ချီးမွမ်းတဲ့ အသက်တာလို့ ခေါင်းစဉ် ယူလာခဲ့ပါတယ်။ ကျွန်မတို့ လူသားတွေတောင်မှ တစ်ယောက်ယောက်ကကို ကူညီတဲ့အချိန် ဒါမှမဟုတ် တစ်ခုခုကို ပေးကမ်းတဲ့ လှူဒါန်းတဲ့အချိန်မှာ ကျေးဇူး အများကြီးတင်တယ်နော် ဆိုရင် ကျွန်မတို့ လူသားတွေတောင်မှ အရမ်း ဝမ်းသာတယ် ပေါ့နော်။ အဲ့လိုမျိုး စကား မပြောတတ်ဘူးဆိုရင် ဟေး သူ ဘယ်လောက် ကူညီတာ ဘယ်လောက် ပေးကမ်းတာ ကျေးဇူးတင်စကားတော့ မပြောတတ်ကြဘူးနော် ဆိုမှ ကျွန်မတို့ စိတ်ထဲမှာ အဲ့လို ခံယူတတ်ကြတယ်။ ဒါပေမဲ့ ဘုရားသခင်က ဒီကနေ့ ကျွန်တော် ကျွန်မတို့ရဲ့ အသက်တာမှာ ဘာ ပြောထားလဲ ဆိုလို့ရှိရင် အရာရာတိုင်းမှာ ကျေးဇူးတော်ကို ချီးမွမ်းကြပါလို့ ကျွန်တော် ကျွန်မတို့ သုတ္တံကျမ်းမှာ ပြောထားပါတယ်။ ပြီးတော့ ဆာလံကျမ်းမှာ လည်း အဲ့ဒီ ကျမ်းချက်ကို ပြောထားပါတယ်။ ဒါကြောင့် ဒီကနေ့ ကျွန်မ ယူလာတဲ့ ဒီ ကျမ်းခေါင်းစဉ်နဲ့ အတူ ခုန မိန်းမငယ် ဖတ်သွားတဲ့ ကျမ်းပိုဒ်ဟာ ဆိုလို့ရှိရင် ယောဘဟာ သူ့မိန်းမကို ပြောတဲ့ စကား ဖြစ်ပါတယ်။ ဘာဖြစ်လို့ ပြောလဲ ဆိုလို့ရှိရင် ယောဘဟာ သူ့ရဲ့ အသက်တာမှာ အဲ့ဒီ ခေတ်အခါ တုန်းက ဆိုလို့ရှိရင် အဲ့ဒီ ယောဘဟာ ဆိုလို့ရှိရင် ယုံကြည်ခြင်း အင်မတန်မှ ကြီးမားတယ်။ သူ့ရဲ့ အမျိုးသမီးကတော့ ဘုရားသခင်ကို သိတဲ့ သူ မဟုတ်ဘူး။ တခြား ရုပ်တု ဆင်းတု ကိုးကွယ်တဲ့ အမျိုးသမီး ဖြစ်တယ်။ ဒါပေမဲ့ အဲ့ဒီ ခေတ်အခါမှာ အင်မတန်မှ လှတယ်၊ အင်မတန်မှ ချောတဲ့ ဇနီးကို သူ ရထားတယ်။ ပြီးတော့ အဲ့ဒီ အချိန်မှာ ယောဘဟာ အင်မတန်မှ ချမ်းသာတယ်။ အားလုံးထက် သူဟာ ချမ်းသာတဲ့ သူ တစ်ယောက် ဖြစ်တယ်လို့ ကျမ်းစာမှာ ပြောပြထားပါတယ်။ သား ခုနစ်ယောက်နဲ့ သမီး သုံးယောက် ရှိပါတယ်။ သူ့ရဲ့ ဥစ္စာဟာ ဆိုလို့ရှိရင် အများကြီး ပြောလို့ မကုန်ဘူး။ ဒါပေမဲ့ သူဟာ ဆိုလို့ရှိရင် တစ်နေ့ကျတော့ သူ့ရဲ့ ခန္ဓာကိုယ်မှာ အားလုံးသိတဲ့အတိုင်း အနာစိမ်းတွေ ပေါက်ပြီးတော့ တစ်ခါ ထိုးတဲ့ နေရာလောက်တောင်မှ ရှိတယ်လေ။ သူ့မှာ တစ်ကိုယ်လုံး အနာစိမ်း ပေါက်ခဲ့တယ်။ သူ့ရဲ့ ဥစ္စာစည်းစိမ်တွေ အကုန်လုံး ဆုံးရှုံးခဲ့တယ်။ ပြီးတော့ သူ့ရဲ့ သားသမီးတွေဟာ အကုန်လုံး ဆုံးရှုံးခဲ့ရတယ်။ ဒါပေမဲ့ အဲ့ဒီ အချိန်အခါမှာ သူ့မိန်းမ ဘာပြောလဲလို့ ဆိုလို့ရှိရင် မင်းရဲ့ ဘုရားသခင်၊ မင်း ယုံကြည်တဲ့ ဘုရားသခင်ဟာ ဆိုလို့ရှိရင် မင်းရဲ့ အနာကို ပျောက်စေသလား။ မင်းရဲ့ ဥစ္စာကို ပြန်ရခိုင်းစေသလား။ မင်းယုံကြည်တဲ့ ဘုရားသခင်ကို မင်း စွန့်လိုက်ပါ။ ငါ ကိုးကွယ်တဲ့ ဘုရားကို မင်း ယုံကြည်လိုက်ပါ လို့ ပြောတဲ့အချိန်မှာ ယောဘဟာ ပြန်ပြောတဲ့ စကား ဖြစ်တယ်။ သူ့မိန်းမကို အချစ်မိန်းမ၊ ဘုရားသခင်ထံမှ ကောင်းတဲ့ ကောင်းချီး မင်္ဂလာ ခံစားရတယ်၊ မကောင်းတဲ့ အရာကိုလည်း ကောင်းချီးကိုလည်း မခံစားသင့်ဘူးလား လို့ ပြောတဲ့ စကား ဖြစ်ပါတယ်။ ဒီကနေ့ ကျွန်မ ပြောချင်တာ ဘာလဲ ဆိုလို့ရှိရင် ကျွန်မရဲ့ အသက်တာမှာ လူတွေက အင်မတန်မှ လောဘကြီးတဲ့ လူတွေ ဖြစ်တယ်။ သူများတွေ အများကြီး ရချင်တယ်၊ ကိုယ်လည်း အများကြီး ရချင်တယ်။ သူများတွေ ချမ်းသာတယ်၊ ကိုယ်လည်း ချမ်းသာချင်တယ်။ ဒါ လူတွေရဲ့ စိတ်။ သူများတွေ နေကောင်းလို့ရှိရင် ကိုယ်လည်း နေကောင်းချင်တယ်။ ဒါပေမဲ့ အဲ့ဒီ ယောဘ ပြောထားတာ ဆိုလို့ရှိရင် ဘုရားသခင်ထံမှ ကောင်းတဲ့အရာ သုခ ချမ်းသာကို ခံစားရုံတင်မက မကောင်းတဲ့ ဒုက္ခ ဆင်းရဲကိုလည်း မခံစားရဘူးလား ဆိုတဲ့ စကားကို ဒီနေ့ ကျွန်မတို့ စဉ်းစားကြည့်ရအောင်။ ဘယ်လိုပဲ ဖြစ်နေဖြစ်နေ ယောဘဟာ ဘုရားသခင်ရဲ့ ကျေးဇူးတော်ကို ချီးမွမ်းနေပါတယ်။ သူ့ရဲ့ စိတ်ထဲမှာ အဲ့ဒီ ကျမ်းချက်မှာ ကျွန်မတို့ ကြည့်ရအောင်။ ယောဘ အခန်းကြီး 2 အငယ် 10 မှာ ဖြစ်ပါတယ်။ ယောဘဟာ အဲ့လောက် ဒုက္ခ ဆင်းရဲ ရောက်နေတဲ့ အချိန်မှာတောင်မှ ဘုရားသခင် နှုတ်နဲ့တောင်မှ မပြစ်မှားဘူး ဆိုမှ အဲ့မှာ ပြောထားပါတယ်။ အဲ့ဒါကို ကျွန်မတို့ စဉ်းစားကြည့်ရအောင်။ ကျွန်မတို့ရဲ့ အသက်တာမှာ တစ်ခါလေ ကျွန်မတို့ နာမကျန်း ဖြစ်တဲ့ အခါမှာ ဟာ ဘုရားသခင် ဒီလောက် ဆုတောင်းတာ ကျွန်မကို တောင်မှ နာမကျန်း ဖြစ်တယ်။ ဒီလိုမျိုး ဒုက္ခ ရောက်စေ ကျွန်မတို့ ပါးစပ်နဲ့ရော စိတ်နဲ့ရော ပြစ်မှားတတ်တယ်။ အဲ့လို မျိုး မဟုတ်ဘူး။ ကျန်းမာတဲ့အချိန်မှာ ဘုရားသခင် ကျေးဇူးကို ချီးမွမ်းသလို ဒုက္ခ ဆင်းရဲ နာမကျန်း ဖြစ်တဲ့ ပိုတောင်မှ ဘုရားသခင်ကို ချီးမွမ်းရမယ်။ ကျေးဇူးတော်ကို ချီးမွမ်းရမယ်။ ဘာဖြစ်လို့လဲ။ ဒုက္ခ ဆင်းရဲ ရောက်တဲ့ အခါမှာ နာမကျန်း ဖြစ်တဲ့ အခါမှာ ကိုယ် ကျန်းမာတဲ့အချိန် ချမ်းသာတဲ့အချိန်မှာ ဘယ်လောက် ကောင်းချီး ရတယ် ဘယ်လောက် ပျော်ရွှင်လဲ ဆိုတဲ့ အသိစိတ်ဓာတ်ကို ပိုပြီးမှ ရအောင် နာမကျန်း ဖြစ်တဲ့အခါ ဘုရားသခင် ကျွန်မကို ကျန်းမာတဲ့အချိန်မှာ ဘယ်လောက်ပြီးမှ ပျော်ရွှင်စေသလဲ။ ကျန်းမာခြင်း အခွင့်အခါဟာ ဘယ်လောက် တန်ဖိုးရှိသလဲ ဆိုတဲ့ဟာကို ပိုမှ နားလည် သဘောပေါက်ပြီးတော့ ဘုရားရဲ့ ကျေးဇူးတော်ကို ပိုပိုပြီးမှ ချီးမွမ်းတတ်ပါတယ်။ ဒါကြောင့် ကျွန်တော် ကျွန်မရဲ့ အသက်တာ နာမကျန်း ဖြစ်တဲ့ အခါရော ဒုက္ခ ဆင်းရဲ ရောက်တဲ့ အခါရော ဘုရားသခင်ကို ကျေးဇူးတင်တတ်ရမယ်။ ကျေးဇူးတော် ချီးမွမ်းတတ်ရမယ်။ ဒုတိယ အနေနဲ့ ဆာလံကျမ်း ခုန 37 ကြိမ်မြောက်သော ဆာလံကျမ်း အငယ် 16 ကနေ 17 အထိ ခုန ဖတ်ရတယ်။ လူတွေဟာတဲ့ ။ ဒါပေမဲ့ ပြောတယ်။ သူများတွေ အများကြီး ရပါစေ။ မကောင်းသောအရာနဲ့ မကောင်းသောစိတ်နဲ့ ဒါမှမဟုတ် မကောင်းသောလုပ်ဆောင်ချက်နဲ့ အများကြီး ရပါစေတဲ့။ ကိုယ်ရတဲ့ သမ္မာအာဇီဝနဲ့ ရတဲ့ ဥစ္စာအနည်းငယ်ဟာ ပိုပြီးမှ ကျေးဇူးရှိတယ်ဆိုပြီးမှ ကျမ်းစာမှာ ပြောထားပါတယ်။ ဒီနေ့ ကျမတို့ရဲ့ အသက်တာမှာ ကြည့်ရအောင်။ သူများတွေက အများကြီးရတယ်၊ ကိုယ်ကျတော့ နည်းနည်းရတယ်။ သူများတွေ အများကြီးရတာကို စိတ်တဲ့ ကိုယ်တို့လည်း လက်ကြောက်တွေ လုပ်ချင်ကြတယ်ပေါ့နော်။ အဲ့လိုမျိုး ပြောချင်တာ၊ ဥပမာပြောချင်တာ။ ဒါပေမဲ့ ဘုရားသခင် ကိုယ့်ကိုပေးတဲ့၊ ကျွန်တော် ကျမတို့ကိုပေးတဲ့ ကျေးဇူးတော် အနည်းငယ်ပဲဖြစ်ဖြစ်၊ သမ္မာအာဇီဝနဲ့ ကိုယ်နဲ့ထိုက်တန်တဲ့ ကျေးဇူးတော် ဘုရားသခင် ကောင်းချီးပေးတာ ဖြစ်ပါတယ်။ ဒါကြောင့် မိမိအချိန်ဟာ ဘယ်လောက်ပဲရပါစေ၊ နည်းငယ်ပဲရပါစေ၊ ဒါဟာ ဘုရားရဲ့ ကျေးဇူးတော်ဆိုတော့ ကျွန်တော် ကျမတို့ရဲ့ အသက်တာမှာ ဘုရားရဲ့ ကျေးဇူးတော် ချိန်တိုင်းချိန်တိုင်း စက္ကန့်တိုင်းမှာ ချီးမွမ်းတတ်ရမယ်ဆိုတာ ဒီဆာလံကျမ်းမှာ ပြောထားပါတယ်။ သုတ္တံကျမ်းမှာတော့ ပြန်ပြီးပြောထားတယ်။ သုတ္တံကျမ်း အခန်းကြီး 3 အငယ် 27 မှာ ဘာပြောထားလဲဆိုလို့ရှိရင် ကျေးဇူးပြုသင့်တဲ့သူကို မပြုဘဲ၊ အခွင့်ရတဲ့အခါမှာ မပြုဘဲ၊ ကျေးဇူးတော်မချီးမွမ်းဘဲ မနေကြနဲ့ဆိုပြီးမှ ကျွန်တော် ကျမတို့ကို ဆုံးမထားပါတယ်။ တစ်ခါလေ ကျွန်တော် ကျမတို့ဟာ အများကြီးရမှာ ပျော်ပျော်ရွှင်ရွှင်နေတဲ့အချိန်မှာ ဘုရားသခင်ကို မေ့တတ်ကြတယ်။ ဘုရားသခင်ကို ကျေးဇူးတင်ဖို့ မေ့တတ်ကြတယ်။ ဒါမှမဟုတ် လောကမှာပေါ့နော်၊ ကျေးဇူးတင်တတ်စရာ၊ ကျေးဇူးတင်စရာ ပုဂ္ဂိုလ်တွေ လူတွေရှိလို့ရှိရင်၊ ဥပမာ ပါစတာတွေ၊ ဘုရားအမှုတော်ဆောင်တွေ၊ ကြီးငယ်မည်သူမဆိုပေါ့နော်၊ ကျေးဇူးပြုသင့်ပြုထိုက်တဲ့သူတွေ ကျေးဇူးပြုခွင့်ရလို့ရှိရင် မပြုဘဲမနေကြနဲ့ဆိုတာ ဆုံးမထားတယ်။ ဒီလောကကြီးမှာ လူအချင်းချင်းတောင်မှ ကျေးဇူးတင်စရာတွေ၊ အရာခပ်သိမ်းကို ကောင်းချီးပေး၊ အရာခပ်သိမ်းကို စွမ်းဆောင်နိုင်တဲ့ ကျွန်တော် ကျမတို့ ယုံကြည်တဲ့ ထာဝရဘုရားသခင်ကို ကျွန်တော် ကျမတို့ ကျေးဇူးတော် ချီးမွမ်းသင့်ဘူးလား၊ ဒီကနေ့ စဉ်းစားကြည့်ပါဦး။ ကျမရဲ့ အသက်တာမှာ ကျမတို့ family မှာပေါ့နော်၊ family generation ငါးခုရှိပါပြီ။ ကျမတို့ မျိုးရိုးစဉ်ဆက်မှာ ဘုရားကိုသိတာပေါ့နော်၊ ဘုရားရဲ့အမှုတော်ဆောင်ခဲ့တဲ့ generation။ ဒါပေမဲ့ ကျွန်တော်စဉ်းစားကြည့်ပါ၊ မြည်တဲ့အချိန်ခါနဲ့ ဘုရားခင်က မပြတ်မှာ ဘယ်တော့မှမထားဘူး။ သူများကိုပေးကမ်းခြင်းနဲ့ သူများ ဘုရားကိုလိုခြင်းနဲ့ သူများကိုပေးလှူခြင်းအားဖြင့် ကိုယ်မှာဆုံးရှုံးနေဆိုတာမရှိဘူး။ ဘယ်အချိန်ဘယ်အခါမှာပဲ ဘုရားကကောင်းချီးပေးတယ်။ ဒါကိုရည်ရွယ်ခြင်းအားဖြင့် ဘုရားရဲ့ကျေးဇူးကို အချိန်စက္ကန့်တိုင်းမှာ မိနစ်တိုင်းမှာ အင်မတန်မှချီးမွမ်းတဲ့စိတ် ကျမမှာရှိပါတယ်။ ဘယ်နေရာပဲရောက်ရောက် သူများတွေဘယ်လောက်ပဲ ရွှေငွေရတနာနဲ့ဝတ်ဆင်နေ ဘုရားပါတော့ ဘုရားရဲ့ကျေးဇူးကို မသိတတ်လို့ရှိရင် ဘာလဲက အလကားဖြစ်ပါတယ်။ ပညာအင်မတန်မှတော်တယ်။ အင်မတန်မှပညာရှိတယ်။ ဒါပေမဲ့ ဘုရားရဲ့ကျေးဇူးကို မမြင်တတ်လို့ရှိရင် ဒီအရာတွေ၊ ဒီပညာတွေ၊ လောကီလောကဥစ္စာပညာတွေဟာဆိုလို့ရှိရင် ပျက်စီးဆုံးရှုံးသွားမှာဖြစ်ပါတယ်။ သူ့ကိုယုံကြည်ပြီးတော့ သူ့ရဲ့ကျေးဇူးတော်ကိုချီးမွမ်းပြီးမှ အသက်ရှင်တဲ့လူတွေဟာဆိုလို့ရှိရင် အိုး လူတွေက အထင်သေးနေတယ်။ အိုး အနိမ့်ဆုံးမှာရှိနေပြီ။ ဘုရားရဲ့ကျေးဇူးတော်ချီးမွမ်းတတ်တဲ့လူရဲ့အသက်တာဟာ တစ်နေ့ထက်တစ်နေ့၊ တစ်နေ့ထက်တစ်နေ့ ကြီးပွားတိုးတက်ပြီးတော့ ဘုရားရှေ့လူရှေ့မှာ မျက်နှာရတဲ့သူတော်ကောင်းတွေဖြစ်လာပါတယ်။ ဒီကနေ့ ကျွန်တော် ကျမတို့ စဉ်းစားကြည့်ရအောင်။ ကျမရဲ့အသက်တာမှာတော့ ကျွန်တော် ကျမအရပ်စီတိုင်းရဲ့အသက်တာမှာ ဘုရားသခင်ရဲ့ကျေးဇူးကို ချီးမွမ်းကြပြီလား။ အချိန်တိုင်းမှာ ကျေးဇူးတော်ကို၊ ဂုဏ်တော်ကို၊ ကျေးဇူးတော်ကို ချီးမွမ်းကြပြီလား၊ စဉ်းစားကြည့်ရအောင်။ နောက်ဆုံးအနေနဲ့ ကျမပြောချင်ပါတယ်။ ဘုရားသခင်က အရာရာတိုင်းမှာ ပြောထားတယ်။ အရာရာတိုင်းမှာ ကျေးဇူးတော်ကို ချီးမွမ်းကြပါလို့ ပြောတဲ့အခါမှာ တစ်ခါလေပေါ့နော်၊ ကျမက ယောက်ျားလေးအရမ်းလိုချင်တယ်။ ဒါပေမဲ့ မိန်းကလေးရ၊ တစ်ခါလေကျမဟာ အရမ်းဝမ်းနည်းတယ်။ သက်သေခံတာပေါ့နော်။ ဒါဟာ ဘုရားက ဒီမိသားစု ဒီအိမ်ထောင်မှာ သမီးကို သမီးက ကောင်းတယ်။ ဒီအိမ်ထောင်မှာ သားလေးရရင်ကောင်းတယ်ဆို အားလုံးရှေ့နောက်အကုန်လုံး သိထားပြီးသား။ ဘုရားရဲ့အလိုတော်တိုင်း မိမိတို့ရဲ့စိတ်ချက် ဘုရားရဲ့အလိုတော်ဟာ ပိုပြီးမှကြီးမြတ်လာတယ်ဆိုတာကို ကျမ်းစာထဲမှာ အမြဲတမ်းတွေ့တယ်။ ဒါပေမဲ့ လူစိတ်ဆိုတော့ တစ်ခါလေ ကျမအဲ့လိုမျိုးစဉ်းစားတဲ့အခါ ဟာ ကျမဒီစဉ်းစားတာ တွေးတာ ပြောတာ မကောင်းဘူး။ ကျမအပြစ်ရှိပြီ။ ဘုရားရဲ့ကျေးဇူးတော် သားသမီးဆိုတာ ဘုရားပေးတဲ့သားသမီးတွေဆိုတော့ ကျမစိတ်မှာ ဘုရားရဲ့ကျေးဇူးတော် စတဲ့တခုပေါ်မှာ ချီးမွမ်းနိုင်တဲ့စိတ်ခံစားရရှိတယ်။ ဒါကြောင့် အရာရာတိုင်းမှာ စားရင်သောက်ရင် အိပ်ရင်သွားရင် လုပ်ဆောင်ရင် အရာရာခပ်သိမ်းမှာ ဘုရားသခင်ရဲ့ကျေးဇူးတော်ကို အချိန်မရွေးချီးမွမ်းပြီးတော့ ကျေးဇူးတော်တင်တဲ့ဆု တောင်းလျက် ယုံကြည်ခြင်းအားကြီးတဲ့ ကျွန်တော်ကျမတို့ ယောဘရဲ့အသက်တာကိုလည်း အသက်ရှင်နေတဲ့ ဘုရားရှိလူရှိမှ မျက်နှာရသော ကျေးဇူးနှင့် ကောင်းချီးမင်္ဂလာနှင့် ပြည့်ဝသော အသက်တာများကို ရရှိနေရာ ဆက်လက်ကြိုးစားရင်းနဲ့ အသက်ရှင်ကြပါစို့လို့ ဒီကနေ့ နှုတ်ကပတ်တော်ကို ဒီလောက်နဲ့ပဲ ဟိုအားပေးပြီး ဖြစ်ပါတယ်။ အားလုံးအပေါ် ဘုရားရှင် ကောင်းချီးပေးပါစေ။